ଏ ବୁଢ଼ୀ। ଓ। ସର୍ ଗୟା। ବାହାର ଆସ ସିନା ଗୋ। ବାହାରକେ କାଣା ଯିବୁ? ଢୁକଲା ବେଲେ ଢୁକି ଯାଇଛେ ରେ ବୁଢ଼ୀ। ହଁ। ଦେଖୁଛେ ଯେ ଲେଟ୍ରିନ୍ ଭିତରେ ଟିଖେ ପାଏନ୍ ନାଇନ। ଇବା ଟିଖେ ପାଏନ୍ ନାଇନ। ଯା ଗୋ ବୁଢ଼ା। ଓ ଡଗର, ଟାଏଟ୍ ଖୁଟ୍ କେ ଖାପି ଦେଇଛ, ଭିତରେ କାଣା କରୁଛ ବୋଲଛି? ଆଗୋ ବୁଢ଼ା, କିଏ ତମକେ ଡାକୁଛି ଗୋ? ଯାଉଛେଁ, ଯାଉଛେଁ। ଏ ଡଗର। କେଁ କରଡ କଡ଼ାଛ୍? କଡ଼ାଛ୍? ଭାଙ୍ଗି ଗଲା କେଁ ଖିଡ଼କି? ଖିଡ଼କି ନି ଭାଙ୍ଗି, ଟାଏଟ୍ ଖୁଲୁଛେଁ। ଓ, ଟାଏଟ୍ ଖୁଲୁଛ? ହଁ। ଯେ ଡଗର। ମୁର୍ଚା ଖେଇ ଦେଇଛେ ଗୋ। ଡଗର ଅଛେ କି ନାଇଁ ନ? ଅଛନ୍ ଯେ। ଅଛନ୍? ହଁ। ହଁ, ବଏଲେ କହିଦିଅ ସିନା। କହିଦେମି? ହଁ। ଯେ ତୁମେ କିଏ? ମୁଇଁ ମନ୍ତ୍ରୀ ହେ। ହେ ବାରି ଆଡ଼କେ ଯ, ଆମର୍ ଘରକେ ନି ଆସ। କାଣା ବୁଝଲା? ମନ୍ତ୍ରୀ ଏ ବୋଲି ବାରି ଆଡ଼କେ ଯ ବଏଲା। ଇମନକେ ବେଟ୍ ନି ଦିସଲା ଗୋ ଯେ ଆମର୍ ଘରକେ ଢୁକୁଛନ୍। ମହାନ ମୁସ୍କିଲ। ଆଗୋ! ନାଇଁ, ନାଇଁ, ମୁଇଁ ତ ଘରକେ ଆଇଛେଁ, ବେର୍ ଆଡ଼କେ କେଁ କରି ଯିମି? ଇ ବାତ ମାନେ ନି ବୁଝି ବୁଝା ପାରଲ କେଁ? ନାଇଁ ତ। ବେଟ୍ ନି ଦେଖି? ନାଇଁ, ତୁମେ କହୁଛ କାଣା କହ ତ ମୁଇଁ ଶୁଣସି। ତମେ ତ କହିଲନ କି ମୁତି ଆଇଛେଁ ବୋଲି କରି। ନାଇଁ, ନାଇଁ, ଆମର୍ ଘର ଦ୍ୱାର ନାଇଁ ନ ଯେ ମୁଇଁ ତୁମର୍ ଘରକେ ମୁତି ଆମି। ଇବା କେଁ କରି ଆଇଛେ? ରାଜାଙ୍କର ମହାମନ୍ତ୍ରୀ ଆସିଛେଁ ମୁଇଁ। ଇବା ରାଜାର ମହାମନ୍ତ୍ରୀ ଆଇଛେ? ମହାମନ୍ତ୍ରୀ ଆଇଛେ। ଯେ ମୋର୍ ନ ଏନ୍ତା ଏନ୍ତା କରବୁ ତୁଇ? ତୁଇ କିଏ ହଉଛେ ମତେ ହେନ୍ତା କରବୁ? ମୋର୍ ବୁଢ଼ା ମତେ ହେନ୍ତା ନି କରନ୍ତ ନା ଆଉ। ବଡ଼େ ଡେଞ୍ଜରଟା ଗୁଟେ ରଖିଛି। ଦେଖ ତ, ମେ ପର ମେ ଛେଲୁ କେ। ଯେ କହିଦେବ। ଯେ ଗୋ, ଓ ଗୋ। ଇନ ବସିଥ ଗୋ। ହଁ, ବସିଛେଁ ଗୋ। ମୁଇଁ ଆସୁଛେଁ ମୋର୍ ବୁଢ଼ାକେ ଡାକି କରି। ଦେଖ ତ ବେଡ଼ି ଲାଜୁଛେ। ମୁଇଁ ନି ଲାଜବାର୍। ଇ ବୁଆ, ମୋର୍ ବୁଢ଼ା ନି ନ ଅଛନ୍ ବୋଲି କହିଦେଇଛେଁ, କେନ୍ତା କରମି ଗା? ହେଇଛେ ଅନ୍ଧାର ଲାଗୁଛେ ଡର। क्या बात रे, କାଟ। ହେଇଛେ ଅନ୍ଧାର ଲାଗୁଛେ ଡର। ହେଇଛେ ଅନ୍ଧାର ଲାଗୁଛେ ଡର। ଏ ବୁଢ଼ା ଗୋ ମୋର, କେନ୍ତା କରି ମୁଇଁ ଖୁଜମି ତମକେ କହ ଗୋ ବୁଢ଼ା ମୋର। କେନ୍ତା କରି ମୁଇଁ ଖୁଜମି ତମକେ କହ ଗୋ ବୁଢ଼ା ମୋର। ହେଇଛେ ଅନ୍ଧାର ଲାଗୁଛେ ଡର। ହେଇଛେ ଅନ୍ଧାର ଲାଗୁଛେ ଡର। ଗଲା ବେଲେ ମତେ ହେବା ଉଚୁର। ଏ ବୁଢ଼ା ଗୋ ମୋର, କେନ୍ତା କରି ମୁଇଁ ଖୁଜମି ତମକେ କହ ଗୋ ବୁଢ଼ା ମୋର। କେନ୍ତା କରି ମୁଇଁ ଖୁଜମି ତମକେ କହ ଗୋ ବୁଢ଼ା ମୋର। ହେଇଛେ ଅନ୍ଧାର ଲାଗୁଛେ ଡର। ଗଲା ବେଲେ ମତେ ହେବା ଉଚୁର। ଏ ବୁଢ଼ା ରେ ମୋର, କେନ୍ତା କରି ମୁଇଁ ଖୁଜମି ତମକେ କହ ଗୋ ବୁଢ଼ା ମୋର। କେନ୍ତା କରି ମୁଇଁ ଖୁଜମି ତମକେ କହ ଗୋ ବୁଢ଼ା ମୋର। ସାଥେ ଯାଇ ମତେ ଶତୁର ହେଲାନ। ସାଥେ ଯାଇ ମତେ ଶତୁର ହେଲାନ। କେନ୍ତା ତୁଇ ନାଇଁ ଜାନୁ। ଇ ଗାଁ ପିଲେ ବଡ଼େ ଉତ୍ପତିଆ ଉଠେଇ ନେବେ ଗୋଇନୁ। ଇ ଗାଁ ପିଲେ ବଡ଼େ ଉତ୍ପତିଆ ଉଠେଇ ନେବେ ଗୋଇନୁ। ହେଇଛେ ଅନ୍ଧାର ଲାଗୁଛେ ଡର। ଗଲା ବେଲେ ମତେ ହେବା ଉଚୁର। ଏ ବୁଢ଼ା ରେ ମୋର, କେନ୍ତା କରି ମୁଇଁ ଖୁଜମି ତମକେ କହ ଗୋ ବୁଢ଼ା ମୋର। କେନ୍ତା କରି ମୁଇଁ ଖୁଜମି ତମକେ କହ ଗୋ ବୁଢ଼ା ମୋର। ଆଗୋ ବୁଢ଼ା, କେହିଁ ଗଲେ ଗା? କାହିଁ ଗଲା ବୁଢ଼ା ମୋର, କାହିଁ ଗଲା ବୁଢ଼ା ମୋର, କହ ଗୋ କହ, କାହିଁ ଗଲା ବୁଢ଼ା ମୋର? ହଁ। ଆଗୋ କିଏ ଦେଖିଛ କାଏଁ ଗୋ, କାହିଁ ଗଲା ବୁଢ଼ା ମୋର? ଏଗୋ ଦେଖିଛ ଗୋ? ଆଗୋ, ଆଗୋ ବୁଢ଼ା। କେହିଁ ଗଲେ ଗା? Hello, hello. ଆଗୋ ବୁଢ଼ା, ଦେଖ ତ ଶୁନବାର୍ ନି ଯେ କେନକେ ଗଲେ ଯେ। କେନ ଅଛ ଗୋ? ଘର ଭିତରେ ଢୁକିଛେଁ ଇହାନି। ଘର ଭିତରକେ ଢୁକିଛ? ହଁ। ଇବା ଘରେ ଖୋଜଲି ଯେ ତମେ ନି ଥାଇ ଯେ ସିନେ। କେନ ଅଛେ ବୋଲଛ? ହଁ। ଲାଟ୍ରିନ୍ ଭିତରେ ଅଛେ। ଇଏ ବୋ ଲାଟ୍ରିନ୍ ଭିତରେ ଅଛ? ହଁ। ଯା ଗୋ ବୁଢ଼ା। ହଁ। ରଜାର ମହାମନ୍ତ୍ରୀ ଆଇଛନ୍ ଗୋ। ମରକେ ଗଲା। ଜଲଦି ବାହାର ହେନୁ। ମୋର କବାର୍ ନି ସରଲେ ବାହାରି ପାରବୁ ରେ ବୁଢ଼ୀ? ତମର କବାର୍ ସାର ଆଉ ଆସବ ଗୋ। ହଁ, ଠିକ୍ ଅଛେ, ମୁଲ ହଉଛେ ଇହାନି। ହଁ, ଦେଖ ସିନା ଆସବ। ଘାପ, ଘାପ, ସରଇ। ଗ୍ୟାଷ୍ଟ୍ରିକ୍ ହେଇଛେ। ଘର ଯାଇକିର୍ ମହକି ଯିବା। ଏ ବୁଢ଼ୀ। ଓ। ସର୍ ଗୟା। ବାହାର ଆସ ସିନା ଗୋ। ବାହାରକେ କାଣା ଯିବୁ? ଢୁକଲା ବେଲେ ଢୁକି ଯାଇଛେ ରେ ବୁଢ଼ୀ। ହଁ। ଦେଖୁଛେ ଯେ ଲାଟ୍ରିନ୍ ଭିତରେ ଟିଖେ ପାଏନ୍ ନାଇନ। ଇବା ଟିଖେ ପାଏନ୍ ନାଇନ। ଯା ଗୋ ବୁଢ଼ା। ଓ। ମୁଇଁ ପାଏନ୍ ରଖିଥିଲି ଯେ ଗୋ ହେନ କା? ଗୁଡ଼େ ଘୁଡ଼ଘୁଡ଼େ ହେଲା ଯେ ସବ୍ ବାଲ୍ଟିନ୍ ଲେହେଟି ଗଲା। ପୁରା ସତ୍ୟନାଶ କରିଦେଲ ତମେ। ବର୍ଷା ଟିଖେ ଟିଖେ ନାଇନ। ଯା ଗୋ ବୁଢ଼ା। ଓ। ମୋର୍ କଥାଟେ ମାନବ ଗୋ? କ୍ୟା କଥା ବୁଢ଼ୀ? କପଡ଼ା ଗୁଟେ ଦଉଛେଁ ସିନା, ଆଡଜଷ୍ଟ କରବ। ମୁଇଁ କାଣା ଛୁଆ କି ପିଲା ଯେ କପଡ଼ା ଥିର୍ ପୁଛି ହେମି ରେ ବେଡ଼ି? ଯେ ଦିନେ କଲେ ତମକେ କିଏ ଦେଖିବା ଭେଲ ଗୋ ଘରକେ? ଯେ ପୁହୁର ପୁହୁର ତ ଯେନ୍ତା କଲେ ଲାଗବା ନି। କିଛି ନି ହୁଏ ଗୋ। ଏ ବୁଢ଼ୀ। ଓ। ତୋର୍ ମା ଘର୍ ଯିବୁ ଭେ? ହଁ। ବଏଲେ ସରିଗଲା କଥା। କେଁ ହେଲା ଯେ ସରବା ଗୋ? ହେନ କାଲହୁଁ ଭୁଲ କରିଦେବୁ, କହିଦେବୁ ଗାଁ ଯାକି ଯେ। ନି କହେ ଗୋ, ତମେ ମୋର୍ ଗୁଟେ ବୋଲି ବୁଢ଼ା ପରେ ଗୋ। ଆର୍ କିଏ କିଏ ଅଛନ୍ ନି ହେଲେ ଭେ? କିହେ ନାଇଁ ନ। ହେନ୍ତା? ହଁ। ବଏଲେ ଗୁଟେ କଥା କର। ଦେଖ ସିନେ। ଇ ଚାଲକା ଆଡୁ ଛିଙ୍ଗଲେ ଦଉଛେ, ଭରକ କରି ଗଲେ ଦେ ଉପରେ। ହଁ, ଦେଖ। ଠିକ୍। ଦେଖ ଗଲା। ବଡ଼ ଜାବରଟା ଦେଇଛୁ କେରେ, କଥଲି କୁଦରା କେରେ। ନାଇଁ ସେ ଗୋ, କଥଲି କେ ଦେମି କେଁ ଗୋ? ଫୁସ୍। ଗ୍ୟାଷ୍ଟ୍ରିକ୍ ହେଇଛେ। ଖୁଲା ଆସେ। କାଁ କର ଲା ଲା ଲା। କିଏ ରେ ବୁଢ଼ୀ? ଆସ ଦେଖିଦେମି। ଚାଲ, ଘରକୁ ବାହାର କର। ତୁଇ କେନ୍ତା ଢିଲା ହେସୁ ରେ? ଦେଖୁଛ କି ନି ସେ ପାୱାର ବୁଡ଼ି ଯାଏସି। ନୁରୁଥିମି କେ ଯେ ଗୁଡ଼ି ତାହାକେ ଇଟା ଯେ ଏଲାନ ଥରେ, ଥରେ, ଥରେ କହୁଥିଲା। ଏ ଡଗର, ରାଜାଙ୍କର ଆଦେଶ ହେଇଛେ। କାଣା ହେଇଛେ? ଜଙ୍ଗଲକେ ଶିକାର କରି ଯିମା। ଜଙ୍ଗଲ ମୁଇଁ ଆର୍ ନି ଯିବାର ନ, ବୁଢ଼ା ହେଲି ନ। ଆରେ ସେ କଥା ମୁଇଁ କିଛି ନି ଜାନେ, ହେଲା। ରାଜାଙ୍କର ଆଦେଶ ହେଇଛେ ମାନେ ତତେ ଜଙ୍ଗଲକେ ଶିକାର କରି ଯିବାର ଲାଗବା। ଆଗୋ ହେ ଶିକାର ବୁଲେ କଲେ ଜଙ୍ଗଲ ଯିମି, ମୋର୍ ଛକେ ଶିକାର ଅଭାବ ନାଇଁ ନ। କ୍ୟା ଶିକାର? ବଏଲର। ବଏଲର ଶିକାର ନି, ମୃଗୟା ନିମନ୍ତେ ଯିମା ଜଙ୍ଗଲକେ। ମୃଗୟା ଲାଗି ଯିମା? ହଁ। ବଏଲେ ତୁଇ ମୋର୍ ବାରଣ୍ଡା ନ ଥା, ମୋର୍ ବୁଢ଼ୀ ନ କଥା ହେଇକରି ବାହାରୁଛେ। ନି ଫାଟେ। କାଣା ଯେ ଫାଟବା ହେଟା? ଅଣ୍ଡା। କାଣା ବୁଝଲୁ? ବାରଣ୍ଡା ଏ ହେଟା। ଓ, ବାରଣ୍ଡା ଏ, ହଁ, ହଁ। ହଁ, ଆର୍ ଅଣ୍ଡା ଏ ବୁଝୁଛେ ବେଡ଼ା। ଆଗୋ ବୁଢ଼ା, ହେ କାଣା ବୋଲୁଛେ ଗୋ ତମକେ? ଇଟା ଜଙ୍ଗଲକେ ଯିମା ବୋଲୁଛେ ରଜା ସାଙ୍ଗେ। ଜଙ୍ଗଲକେ ଯିବ? ହଏ। ଯା ଗୋ ବୁଢ଼ା। ହଁ। ତମେ ଯିବାଟା ଯିବ ଗୋ। ହଁ। ଯେ ଶୁନ ତ, 60-70 ବରଷ ହେଲାନ ବିହା ହେଲାନ ଗୋ। ଏଦେ ଇ କପଡ଼ା ଗୁଟେ ଘିନି ଦେଇଛ, ଇ ଆଗଡ଼େ ଦେଖଲେ ଯେନ୍ତା, ଇ ପଛାଡ଼େ ଦେଖଲେ ହେନ୍ତା। ପୁରା 70 ବରଷ ପୁରି ଗଲା। ମୁଇଁ ଯେ ଇଟା 10-12 ହଉଥିବା ବୋଲୁଥିଲି। ଦେଖ ତ ଇ ମୁନୁଷକେ, ତମକେ ଲାଜ୍ ସରମ୍ ନି ଲାଗେ ଗୋ? ହଏ, ପହେଲେ କେ କାଣା ଫାଟି ଗଲା ବୋଲେ? ଦେଖ, ଚିରି ଗଲାନ ଇଟା। ଯେ ଘିନମା ଯେ। କେଭେ ଘିନବ ଗୋ? ଓ, ଜେକା ଯେ କପଡ଼ା ବୁନୁଛେ। ମୋର୍ ବନ୍ଦନା ଲୁଗା ସବୁ ଚିରି ଗଲାନ, କେଭେ ଘିନିଦେବ କହ? ହେଟା ସିଲେଇ ଦେମା ନ। ଥୁର୍ ରେ ବୁଢ଼ା। ଦେଖ ତ, ମୁଇଁ ସିଲେଇ ସିଲେଇ ପିନ୍ଧମି ଗୋ? କାଁ ହେବା ଯେ ସିଲେଇ ଦେଲେ? ଗେଟର ଦେଇଦେମା। ତମେ ତ ଶିଖେତ। ଯା ଗୋ ବୁଢ଼ା। ସବୁଦିନ ତ ମୁଇଁ ତମକେ କରସି ଗୋ। ଆଜ୍ ତମେ ମତେ କରି କରି ଯାଅ। କାଣା କରସୁ ଯେ ମୁଇଁ କାଣା କରମି? କେଲ୍ କଲି, ହଁ? ପରଦିନ କଲି, ହଁ? ତାର ଆରକ ଦିନ ବି କଲି। କାଣେ ରେ? ସବୁଦିନ କରୁଛେଁ। ହଁ, ମୁଇଁ ଏକ ଲୁମି ଦେଇଥିଲି। ଇଏ ବୁଆ, ମୁଇଁ ଇଟା କେନ୍ତା ମନୁଷକେ ବିହା ହେଲି ଗୋ ମା? ଯେ ତତେ କେନ୍ତା ଲାଗୁଛେ ଯେ? ଓ, ହଁ? ହେତ୍ ବେଡ଼ି। ନିଜର ମାଇଝିକେ ମୁଇଁ ଜୁହାର କରମି କେରେ, ଏଡ଼େ ଥାଡ଼େ କିଡ଼ାସ ମନୁଷ ହେ? ହେଁ? ବଏଲେ ଠିକ୍ ଅଛେ, ଗୁଟେ କାମ କର। ସବୁଆଡ଼େ ଟେଟ୍ ଦେ ଦେ। ହଁ? ହଏ, କରମି ଯେ। ଯା। Hello. Hello. Main gate. Hello. କେଁ କରଣ କଳାଜ ହେଲା ଗୋ? ଏ ଖିଡ଼କି ଦେ ଦେ। ଖିଡ଼କି ଦେଲି ନ। ଏ ଗେଟ୍ ମାନକେ କବାଟ ବି ଦେଲି ନ। ଇ ମୋର୍ ଦିଅର୍ ମାନେ ମାନସନ୍ ବୋଲୁଛ। କେଁ ହେଲା? ଯେହିଁ ଗଲେ ପଛେ। ନାଇଁ କରବେ, ତୋର କବାଟ କେନ୍ତା କରୁଛୁ ତୁଇ? ଯେ ଆଗୋ, ଇ ମୋର୍ ଦିଅର୍ ମାନେ ଯେହିଁ ଗଲେ ପଛେ ପଛେ ହେବେ ଗୋ। ଇ ମାନେ ଲାଷ୍ଟ କେ ଏରୋପ୍ଲେନ ରେ ବି ଯିବେ ତୋର୍ ନିକେ, କେନ୍ତା କରବୁ? ସତ୍ କଥା ହେ ଯେ। ହଁ, ରେଡି ହ। ଦେଖ ସିନେ। ନିଜର କବାର ନିଜେ କରୁ। ହଁ, ସତ୍ ହେ, ଚାଲ। ତତେ କେନ୍ତା କରି ମୁଡ଼ିଆ ମାରମି ବଏଲି ଯେ ବଡ଼େ, ନି ହେଲେ ତତେ ମୁଇଁ ମୁଡ଼ିଆ ମାରମି ରେ। ଇବା କାହାକେ ମୁଡ଼ିଆ ମାରବ ସିନେ? ଆରେ ବଡ଼ା ଡେଞ୍ଜର ହେଇ ଏଇଟା। ମୁଡ଼ିଆ ମାର କଲେ କଲେ। କେହି ନି କହେ। ଏ ବୁଢ଼ୀ। ଓ, ନି ମାରିଥାଇ ଗୋ। ଆଜ୍ ପହିଲି ବାର ଏ। ହଁ, ଦେଖ ସିନେ। କିହେ ନି ଦେଖବାର୍ ଗୋ। ଏ ଡଗର! କିଏ ରେ? ଏ, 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 ତୁଇ ତୋର ବୁଢ଼ୀକେ ମୁଡ଼ିଆ ମାରଛୁ? ତତେ ଲା ସମଲା ବାର ମେଁ ପର ଡୁମରା ମୁହାଁ, ମେଁ ପର ମେଁ ଛେଲୁ, ତୁଇ ଇଟା କଥା ବୋଲେ କଥା କହୁଛୁ। ଦେଖ ତ, ଦେଖୁଛ ଗୋ ମା ମାନେ, ମୋର୍ ବୁଢ଼ା ମତେ ମୁଡ଼ିଆ ମାରବେ ଇଟା। ମେଁ ପର ପୁଡ଼ାଲା ବେଗନ ବାଗିର୍ ଦିଖୁଛେ ଆଉ। ବଡ଼େ ଲାଗନି ବୁଢ଼ୀଟେ ରଖିଛୁ ତୁଇ। ପୁରା ଖତରା ଏ, ମତେ ଉଠେଇ କରି ଫିକି ଦେସି। ଦେଖ ତ, ଆଗୋ ବୁଢ଼ା, ତମେ ଭାଙ୍ଗଡୁଇ ବେଟୁଥିଲ ଯେ ଇ ବୋଲଛେ ଜୁହାର କରୁଥିଲା। ଦେଖ ତ ଇ ମୁନୁଷକେ। ଏ ବାତ ରେ, ଇଜ୍ଜତ ବଞ୍ଚା ଦିଅ ରେ ଲକ୍ଷ୍ମୀ। ଭାଙ୍ଗଡୁଇ ବେଟୁଥିଲା? ନାଇଁ, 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 ଠିକ ଅଛୁ ତୁଇ। ନାଇଁ, ନାଇଁ। ଏ, ଚଲ, ଅତି ଶୀଘ୍ର ଚଲ। ଆଜମା, ଆଜମା। ବାଏ। ଆ, ଆ। ଟାଟା। ଆ, ବାଏ। ଇମାନକର ଟାଟା ବାଏ ବାଏ ଲାଗୁଛେ ଖାଲି ଯେତେବେଲେ ଦେଖିଲେ। ବୁଆ ଗୋ। ସବୁ ତ କାଠ ଭଲିଆ ଏ, ଆଉ ତୁଇ। ହେ ମହାମନ୍ତ୍ରୀ। ହଁ ମହାରାଜ। ତାହେଲେ ଡଗର ଆସିଲା? ହଁ ମହାରାଜ। ମହାରାଣୀ ପଦ୍ମାବତୀ ଠାରୁ ଟିକେ ବିଦାୟ ନେଇକି ଆସେ, ତାପରେ ଜଙ୍ଗଲକୁ ଯିବା। ଓ, ତୁମେ ଯିବ ଫେର? ହଁ। ଯ ସିନେ ଯ। ଆରେ ନ ଗଲେ କେମିତି ହେବ? ମହାରାଣୀଙ୍କୁ ନ କହିକି ଗଲେ କଣ ଚଲିବ? ଆଉ ମୁଇଁ ହେଲେ କ୍ୟା ଦୋଷ କଲି? ତୁ ବି ଯା, କହିକି ଆସିବୁ। ମହାନ ମୁସ୍କିଲ କଥାବାର୍ତ୍ତା। ହେ ମହାରାଣୀ। ହେଁ? ହ୍ୟାଲୋ ପଦ୍ମାବତୀ, ମୁଁ ଯାଉଛି ଜଙ୍ଗଲ ମଧ୍ୟକୁ, ତମେ ଘରେ ଥାଅ ଲୋ। ଆଲୋ କାହିଁକି? ସେଇ ଜଙ୍ଗଲ ମଧ୍ୟରେ କେତେ ହିଂସ୍ର ଜନ୍ତୁ ଥିବେ, ତୁମେ କାହିଁକି ଯିବ ଲୋ? ନା ଲୋ ରାଣୀ, ସେମିତି କୁହ ନା। ତମକୁ ଯଦି କଣ ଇଚ୍ଛା ଅଛି କୁହ, ମୁଁ ଆଣିଦେବି। ନିଶ୍ଚୟ ଆଣିଦେବି। ହେ ମହାମନ୍ତ୍ରୀ। ହଁ, ମହାରାଜ। ଆମ କୁଳରେ ତ ସେମିତି ବି ସନ୍ତାନ ନାହିଁ। ସତ କଥା, ଯଦି ଜିଅନ୍ତା ମୃଗ ଶିଶୁଟିଏ ଆଣିଦେଲେ, ହଁ, ରାଣୀ ଆନନ୍ଦରେ ଲାଳନ ପାଳନ କରିବେ। ସତ୍ୟ ମହାରାଜ? ହଁ। ତାହେଲେ ଠିକ ଅଛି। ଚାଲ। ଚାଲ ଯିବା ଜଙ୍ଗଲ। ତେବେ ଭାଇନା, ହଉ, ହଉ। ଅତି ଆନନ୍ଦ ମନରେ ସମସ୍ତ ସୈନ୍ୟ ସାମନ୍ତ ଧରିକି ମହାରାଜା ନୃସିଂହ ରାଜା ଧୀରେ ଧୀରେ ଗମନ କରୁଛନ୍ତି ଜଙ୍ଗଲ। ଆଚ୍ଛା, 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 ଆଚ୍ଛା। କିପରି ଭାବରେ? କିପରି ଭାବରେ? ଆରେ ଶୁଣ ଶୁଣ ସୁଜ୍ଞଜନ, ଆରେ ଦେଇ ହେତୁ ମନ, ଆରେ ସେଠା ବରୁ ଯାହା ହେଲା କରିବି ଗାୟନ, ଏ କରିବି ଗାୟନ ବୋଲା, କରିବି ଗାୟନ, କରିବି ଗାୟନ ବୋଲା, କରିବି ଗାୟନ। ହେ, ଶୁଣିବ ସାମନ୍ତ ଜନ, ଦେଇ ହେତୁ ମନ, ସେଠା ବରୁ ଯାହା ହେଲା କରିବି ଗାୟନ, ଏ କରିବି ଗାୟନ ବୋଲା, କରିବି ଗାୟନ, କରିବି ଗାୟନ ବୋଲା, କରିବି ଗାୟନ। ଧୀରେ ଧୀରେ ନୃସିଂହ ଯେ କରିଲେ ଗମନ, ଏ ଧୀରେ ଧୀରେ ନୃସିଂହ ଯେ କରିଲେ ଗମନ। ଏ ଜଙ୍ଗଲ ମଧ୍ୟରେ ସେ ପ୍ରବେଶିଲେ ଜାଣ, ଏ ଜଙ୍ଗଲ ମଧ୍ୟରେ ସେ ପ୍ରବେଶିଲେ ଜାଣ। ଏ ଜଙ୍ଗଲ ମଧ୍ୟରେ ସେ ପ୍ରବେଶିଲେ ଜାଣ। ଜଙ୍ଗଲ ମଧ୍ୟରେ ସେ ପ୍ରବେଶିଲେ ଜାଣ। ଏ ଶାଗୁଣା ବସିଲା ଠାରେ ଗଡ଼ିଲାଣି ବେଳ, ବେଳକ ପୁରିଲେ ଧନ ନ ପକା ଚାଉଳ। ଏ ଶାଗୁଣା ବସିଲା ଠାରେ ଗଡ଼ିଲାଣି ବେଳ, ବେଳକ ପୁରିଲେ ଧନ ନ ପକା ଚାଉଳ। ହେ ମହାମନ୍ତ୍ରୀ। ମହାରାଜ। ଏଇ ତ ନିଘଞ୍ଚ ଜଙ୍ଗଲକୁ ପହଞ୍ଚି ଆସିଲା। ହଁ। ଦେଖ, କୋଉଠି ଜିଅନ୍ତା ମୃଗ ମୃଗୁଣୀ ଅଛି, ଶୀଘ୍ର ଦେଖିକି ଆସିବ ଯାଅ। ଏ ସୈନ୍ୟ ସାମନ୍ତ ଖୁଟା ବୁଟା। ଚାଲ ଯିମା ଚାଲ। ଆସ। କଣା ନ? କେନ ମାରବୁ ଯେ ବେଟା? ଏ ବୋ, ଇନୁ କାଣା କରୁଛ ବୋ ତୁମେ ମାନେ? ଟିପୁଛେଁ ଏଟା। କାହାକେ ଟିପୁଛୁ? ଚେରେ କେ। ହଁ, ଇନୁ ଥୁଆ ହେଇଛେ ଯେ ଟିପୁଛୁ। ଖାଲି ଡରାବୁ ବୋ, ତୁଇ କେଁ ହେଲେ ମାରବୁ ଯେ? ଡରେଇଛୁ କି ମାରୁନି ଭେଲଛି ଭକଲୋ। ଦେଖ। ଯାଉ, ଚାଲ, ଯାଉ। ଚାଲ। ଚାଲ, ଆସ। ଚାଲ, ଚାଲ। ଆସ। ଚାଲ, ଚାଲ। ଏ, ହାଡ଼କେ କେନ୍ ଯାଇଛୁ? ଆ ବୋ, ଇଆଡ଼କେ ଆ। ବେଡ଼ା ହାଡ଼େ ଚେରେ ନିନ ରେ, ଇଆଡ଼କେ ଆ। ଇଟା ଗୁଟେ ଜନ୍ତୁ। ଆରେ। ଏ ବୁଆ। ଏହି ସମୟରେ ଘଟଣା ହେଲା କଣ? କଣ? ଆଜ୍ଞା, ଜଙ୍ଗଲ ମଧ୍ୟରେ କୌଣସି ଜୀବଜନ୍ତୁ ପାଇଲେ ନାହିଁ। ଅନ୍ତର୍ଯ୍ୟାମୀ ନାରାୟଣ ମାୟା ଆରମ୍ଭ କଲେ। ହଁ। ସେ ଜଙ୍ଗଲ ମଧ୍ୟରେ ଯାଇକି ହଁ। ମାତା ପାର୍ବତୀ ଯେମିତି ନିଜ ଅଙ୍ଗର ମଲ୍ଲୀକୁ ବାହାର କରିକି ଅଗ୍ରପୂଜ୍ୟ ଗଣେଶଙ୍କୁ ନିର୍ମାଣ କରିଥିଲେ, ଆଚ୍ଛା, ଆଚ୍ଛା। ଠିକ୍ ସେହିପରି ହଁ। ନାରାୟଣ କଲେ କଣ? କଣ କଲେ? ଆଜ୍ଞା, ନିଜ ଅଙ୍ଗର ମଲ୍ଲୀକୁ ବାହାର କରିକି ହଁ। ଗୋଟିଏ ମାନସ ପୁତ୍ର ନିର୍ମାଣ କରୁଛନ୍ତି। ନିର୍ମାଣ କଲେ, ନିର୍ମାଣ କଲେ। କିପରି ଭାବରେ? କିପରି ଭାବରେ? ଆରେ ଅଙ୍ଗର ମଲ୍ଲୀକୁ ପ୍ରଭୁ ଆହା। ଅଙ୍ଗ ନିର୍ମାଣିଲେ। ଅଙ୍ଗ ନିର୍ମାଣିଲେ ଭୋଲା, ଅଙ୍ଗ ନିର୍ମାଣିଲେ। ଏ ମୁଖର ମଲ୍ଲୀକୁ ମୁଖ ଆହା। ନାସ ନିର୍ମାଣିଲେ। ଏ ନାସ ନିର୍ମାଣିଲେ ଭୋଲା, ନାସ ନିର୍ମାଣିଲେ। ଏ କର୍ଣ୍ଣର ମଲ୍ଲୀକୁ ପ୍ରଭୁ ବୋଲ, ବୋଲ। କର୍ଣ୍ଣ ନିର୍ମାଣିଲେ। କର୍ଣ୍ଣ ନିର୍ମାଣିଲେ ଭୋଲା, କର୍ଣ୍ଣ ନିର୍ମାଣିଲେ। ଏ ପ୍ରାଣ ଦେଲେ ଆରେ ନିଜେ ପ୍ରଭୁ, ଆହା। ସୃଷ୍ଟିପତି। ଏ ଗଣେଶଙ୍କୁ ନିର୍ମାଣିଲେ ଯେ ଶୁନେ ପାର୍ବତୀ। ଏ ଯେ ଶୁନେ ପାର୍ବତୀ ଭୋଲା, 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 ଯେ ଶୁନେ ପାର୍ବତୀ। ଆନନ୍ଦ ମନରେ ହଁ, ହଁ। ଆଜ୍ଞା, ନାରାୟଣ କଲେ କଣ? କଣ କଲେ? ଆଜ୍ଞା, ଶିଆଳି ବଦାରେ ପୁତ୍ରକୁ ରଖିଦେଲେ ଆଜ୍ଞା। ବେଶ। କୁଆଁ କୁଆଁ ରାବ ହେଇ ହଁ। ଜଙ୍ଗଲ ମଧ୍ୟରେ ଆଜ୍ଞା ଶବ୍ଦ ଶୁଭିବାରେ ଲାଗିଛି। ଆଚ୍ଛା, ଆଚ୍ଛା। ହେ ମହାମନ୍ତ୍ରୀ। ମହାରାଜ। ଏ ନିଘଞ୍ଚ ଜଙ୍ଗଲ ମଧ୍ୟରେ ଗୋଟିଏ ଅପୂର୍ବ ଶିଶୁପୁତ୍ରର କ୍ରନ୍ଦନ ଶୁଭୁଛି, ଦେଖ। ହେ ମହାମନ୍ତ୍ରୀ। ମହାରାଜ। ଟିକେ ଦେଖି ଆସିବ କି? ନାଇଁ ମହାରାଜ। କାହିଁକି? ଇଟା ପେତେ ନା ମହାରାଜ। ଏ। ଛୁଆ କାନ୍ଦୁଛେ ପେତେ ନେ। ଏଇ ଜଙ୍ଗଲ ମଧ୍ୟରେ ପୁଣି ପେତେ ଥିବ ମୂର୍ଖ? ଆଉ ଜଙ୍ଗଲେ କେନ୍ ଛୁଆଟା କାନ୍ଦବା? ଆରେ ଦିନଟା 12ରେ ତତେ କଣ ପେତେ କଣ? ଦେଖିକି ଆସିବୁ ଯା। ଇଏ ବୁଆ। ପଲାରେ। କ୍ୟା ବୋଇଲୁ? ଯା ବୋଲଛୁ? ନାଇଁ, ମୋର୍ ଜୀବନ କେ ଡର ନାଇଁ, ନାଇଁ ନି କେଁ? ମତେ କାଏଁ ଡର? ହଁ, ତୁଇ ଜାଣା ହେଲେ ବି ଚଲବା, କିନ୍ତୁ ମୁଇଁ କାଁ କାଣା ହେଲେ? ଏ ବୁଆ। ହେ ମହାମନ୍ତ୍ରୀ। ମହାରାଜ। ଏ ନିଘଞ୍ଚ ଜଙ୍ଗଲ ମଧ୍ୟରେ ଅପୂର୍ବ ଶିଶୁପୁତ୍ର। ସତେ ମହାରାଜ। କିଏ ଜନ୍ମ କରିକି ଛାଡ଼ି ଯାଇଛି ବୋଧେ? ହଁ ମହାରାଜ। ହେ ମହାମନ୍ତ୍ରୀ। ମହାରାଜ। ଆମେ କଣ କରିବା କୁହ? ଯେହେତୁ ରାଣୀ ମା କହିଥିଲେ ହଁ। ମୃଗ ଶିଶୁ ପାଇଁ। ହଁ। ହେଲେ ଆମେ ଜିଅନ୍ତା କୁମର ପାଇଛୁ। ତମେ ଠିକ କହୁଛ। ହଁ, ହେଲେ ଗୋଟେ ଯଦି ରାଣୀ ପଦ୍ମାବତୀକୁ ଏ ପୁତ୍ର ସନ୍ତାନ ଦେଲେ, ହଁ, ହଁ। ରାଣୀ କେତେ ଆନନ୍ଦ ହେବେ। ଯେ ଆଉ ଗୋଟେ କଥା ମହାରାଜ। ଏଇ ଜଙ୍ଗଲ ମଧ୍ୟରୁ ଢେଣ୍ଡୋରା ଦେଇଦିଅ। ହଁ। ଯଦି କାହାର ହେଇଥିବ ତାହେଲେ ଆମେ ନେଇ ଯିବା। ହଉ। ହଇ। ତେବେ ଭାଇନା, ହଉ, ହଉ। ଜଙ୍ଗଲ ମଧ୍ୟରେ ଆଜ୍ଞା ଢେଣ୍ଡୋରା ଦିଆଗଲା। ହଁ, ହଁ। କିନ୍ତୁ କେହି ହେଲେ ମୋର ପୁତ୍ର କହିଲେ ନାହିଁ। ହଁ। ତେବେ ଧନରେ, ହଉ, ହଉ। ସେଇ ପୁତ୍ର ସନ୍ତାନକୁ ଧରିକି ଆନନ୍ଦରେ ମହାରାଜା ଗମନ କରୁଛନ୍ତି। ବେଶ। ଗା। ଟିଆ ଦେଇ ଗଲୁ ମଥୁରାପୁର, ଭୁଲି ଗଲୁ କେନ୍ତା ନଟ ନାଗରରେ। ଆହା। କାହ୍ନୁରେ ତତେ ମନ ଖୋଜୁଛେ। ବୋଲ ବୋଲ। ତୋର ବଇଁଶୀ ସୁର କେଶର ଲାଗୁଛେ। ହାୟ ରେ। କ୍ୟା କର୍ମା, ଭାଗ୍ୟ ଖରାପ ହେ। ତୋର ବଇଁଶୀ ସୁର କେଶର ଲାଗୁଛେ। ଟିଆ ଦେଇ ଗଲୁ ମଥୁରାପୁର। ହେ ଭୁଲି ଗଲୁ କେନ୍ତା ନଟ ନାଗର ରେ। କାହ୍ନୁରେ ତତେ ମନ ଖୋଜୁଛେ। ତୋର ବଇଁଶୀ ସୁର କେଶର ଲାଗୁଛେ। ହାୟ ରେ, ତୋର ବଇଁଶୀ ସୁର କେଶର ଲାଗୁଛେ। ଚାଲନ୍ତୁ ମହାରାଜ। ରାଣୀମା! ହଁ, ଠିକ ଅଛି। ରାଣୀମା! ରାଣୀମା, ମହାରାଜା ଏବେ ଜଙ୍ଗଲରୁ ଫେରି ଆସିଲେଣି। ଚାଲନ୍ତୁ, ଅର୍ଘ୍ୟ ବନ୍ଦାପନା କରିକି ଆଣିବି ରାଣୀମା। ଆଲୋ, ଏ ଦାସୀମାନେ। କେନ୍ତା ହେଲା ଗୋ? ଚାଲ ଯିମା, ଚାଲ। ଆସ। ଆଗୋ ନାନୀ, ଆରେ କଣ ହେଲା? ଚାଲ ଯିମା। ଚାଲ ଯିମା, ଚାଲ। ମାଇକ୍ ମଗାନା ନା କରି? ହଁ, ଦେଖ, ଯେନ୍ତା କରୁଛ କର। କାଁ ହେଲା? ଆଡଜଷ୍ଟ, କୀର୍ତ୍ତନ ପାର୍ଟି ହେଇଥିଲା ନା, ଇନ କରି ପଲେଇଥିଲି। ଏନ୍ତା କରସନ୍, ଏନ୍ତା ଇଜ୍ଜତ ନାଇଁ ନେବ, ଜାନଲ ତ? କାଁ ହେଲା? ହେ ପଦ୍ମାବତୀ, ଆଲୋ ପଦ୍ମାବତୀ, ତମେ କହିଥିଲ ନା ଜଙ୍ଗଲ ମଧ୍ୟରୁ ଗୋଟିଏ ଜିଅନ୍ତା ମୃଗ ଶିଶୁ ଆଣିବା ପାଇଁ? ଏଇ ଦେଖ, ମୁଁ ତୁମ ପାଇଁ ଗୋଟିଏ ଅପୂର୍ବ ଶିଶୁପୁତ୍ର ଆଣିଛି ଲୋ। ହଁ, ହଁ, ଏଇଟା ଜଙ୍ଗଲ ମଧ୍ୟରେ ପାଇଛୁ। ତମକୁ ଯଦି ସନ୍ଦେହ ଲାଗୁଛି, ନିଶ୍ଚିତ ଭାବରେ ମହାମନ୍ତ୍ରୀ ଯାଇକି ଢେଣ୍ଡୁରା ଦେବେ। ହେ ମହାମନ୍ତ୍ରୀ! ହଁ, ମହାରାଜ। ତାହେଲେ ରାଣୀଙ୍କୁ ସନ୍ଦେହ ଲାଗୁଛି? ହଁ। ତମେ ଯାଅ, ଏ ରାଜ୍ୟ ସାରା ଢେଣ୍ଡୁରା ଦେଇଦେବ, ଯାଅ। ସତ ମହାରାଜ? ହଁ। ତାହେଲେ ଠିକ ଅଛି। ଯାଅ। ଶୁଣ, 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 ଏଇ ଭୈରବ ଦେଶର ସମସ୍ତେ ଶୁଣ, ଆମ ରଜା ଛୁଆ ଗୁଟେ ଜନମ କରିଛନ୍। ଆରେ, ଛୁଆ ଜନମ କରିଛନ୍ ରଜା। କେନ୍ତା ସେ? ଛୁଆ ପେଇଛନ୍ ବଲବୁ। ହଁ। ଆମର ରଜା ଜଙ୍ଗଲୁ ଛୁଆ ଗୁଟେ ପେଇଛନ୍। କିଏ ଯଦି କାଟ କୁଟ କରି ଯାଇଥିବ, ପତର ପୁତରା ତୁଲି ଯାଇଥିବ, ଆଉ ଜନମ କରି କରି ଛାଡ଼ି କରି ପଲେଇଛ ବୋଇଲେ, ଆମର ରଜା ଘରୁ ଆସିକରି ନେଇଯିବ। ଓ! ଗିଡ଼ି ଦିତା, ଗିଡ଼ି ଦିତା, ଗିଡ଼ି ଦିତା, କିତା, କିତା, କିଞ୍ଜା, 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 କିଞ୍ଜା। ଜୟ ଗୁରୁ। ଶୁଣ, ଶୁଣ, ଶୁଣ। ଆମର ରଜା ଜଙ୍ଗଲୁ ଛୁଆ ଗୁଟେ ପେଇଛନ୍, କାହାରଟା ବୋଇଲେ ଆସିକରି ରଜା ଘରୁ ନେଇଯିବା ହୋ। ତୁମରଟେ। ହେ ମହାମନ୍ତ୍ରୀ! ମହାରାଜ! ଏହି କଣ ଶୁଣିଲେ? ଜଣେ ଖାଲି ଶୁଣୁଥିଲା ଯେ ମହାରାଜ, ହେଲେ ବେଡ଼ା ଲାଜୁଛେ। ସତରେ? ହଁ ମହାରାଜ। ହେ ମହାମନ୍ତ୍ରୀ, ହଁ। ତାହେଲେ କେହି ମଧ୍ୟ ଶୁଣିଲେ ନାହିଁ? ନାଇଁ ମହାରାଜ। ଯଦି ରାଣୀ ପଦ୍ମାବତୀ ଏ ପୁତ୍ରକୁ ଜନ୍ମ କରିଥାନ୍ତେ, ହଁ। ତାହେଲେ ତାଙ୍କର ସ୍ତନରୁ କ୍ଷୀର ହେଇଥାନ୍ତା। ସତ କଥା ମହାରାଜ। ହେ ମହାମନ୍ତ୍ରୀ, ମହାରାଜ। ଏ ପୁତ୍ର ବଞ୍ଚିବ କେମିତି କହିଲ? ତୁମେ ପିଆବ ମହାରାଜ। ମୁହଁ ଟିକେ ଲଜ୍ଜା ନାଇଁ, ଅଲକ୍ଷଣା ଅସନା କଥା କହୁଛୁ ଏମିତି। କେଁ ଅସନା କଥା କହିଲି? ହଇରେ ମୂର୍ଖ, ଏଇଟା କଣ ପୁରୁଷ ପିଲାର କାମ ନା ସ୍ତ୍ରୀଙ୍କର କାମ? ନା, ତୁମେ ବୁଝବାରଟା ଭୁଲ ହେ। ମାନେ? ତୁମର ବୁଝବାରଟା ଭୁଲ ହେ ମହାରାଜ। ମାନେ କଣ କହ? ମେଡିକାଲ ଦୁକାନକେ ପଲେଇ ଯିମା। ହଁ। ମେଡିକାଲ ଦୁକାନରୁ ଲେକ୍ଟୋଡେକ୍ସ 1 ଆନି ପଲାମା। ଲେକ୍ଟୋଡେକ୍ସ 1। ହଁ, ଆଉ ଡବା ଥି ଗୁଲି ଦେମା। ବୁଝିଲ? ଆଉ ଏନ୍ତା କରି ଧରବ, ଏନ୍ତା କରି ପିଆବ ତୁମେ। ଆଗରୁ ସେମିତି କହିନଥାନ୍ତ। ନାଇଁ, ନାଇଁ, ତୁମେ ପିଆବ। ମାଡ଼ ଖାଇଥାନ୍ତ କହିଲେ। ତୁମେ ପିଆବ କି ନି କହ ତ ଏଇଟା? ନା, ପକଡ଼ି ନି କରବା କେ? ହେ ମହାମନ୍ତ୍ରୀ। ହଁ, ମହାରାଜ। ହେଲେ ଗୋଟିଏ କାମ କରିବା। ହଁ, ହଁ। ଯଦି ସେମିତି କରି ପୁତ୍ରକୁ ବଢିବ, ହଁ। ତାହେଲେ ମା ବୋଲି ଚିହ୍ନିବ କେମିତି? ସତ୍ କଥା ହେ। ହେ ଡବା ଯଦି ପିଇବା ବୋଇଲେ, ହେ ଡବାକେ ମା ନି ବୋଲବା। ହେ ମହାମନ୍ତ୍ରୀ। ହଁ, ମହାରାଜ। ମା ଏବଂ ପୁତ୍ର ଯୋଉ ଅତୁଟ ସ୍ନେହ ମମତା ଯୋଉ ସମ୍ପର୍କ ଥାଏ, ହଁ, ହଁ। ସେଇ ସମ୍ପର୍କ ରହିବ ନାହିଁ। ରହିବ ନାହିଁ, ରହିବ ନାହିଁ। ତାହେଲେ ଏମିତି ଗୋଟେ କାମ କରିବା, ହଁ। ଯେମିତି ରାଣୀଙ୍କର ସ୍ତନରୁ କ୍ଷୀର ହେବ। ବେଶ। ତେବେ ଭାଇନା, ହଁ, ହଁ। ଅନ୍ତର୍ଯ୍ୟାମୀ ନାରାୟଣ ଅନ୍ତରେ ଜାଣିଲେ। ହଁ, ହଁ, ହଁ। ଆଜ୍ଞା, ବୈଦ୍ୟ ରୂପକୁ ଧାରଣ କରିକି, ବେଶ। ଆଜ୍ଞା, ପହଞ୍ଚିଗଲେ ଭୈରବ ଦେଶ। ବେଶ। ଏବଂ ରାଣୀଙ୍କୁ ଆଜ୍ଞା ଔଷଧ ଦେଲେ। ବେଶ। ଲୋ ପଦ୍ମାବତୀ, ହଁ, ହଁ। କାଲି ପ୍ରଭାତରୁ ସ୍ନାନ ସାରିକି, ବେଶ। ପୂର୍ବ ମୁଖ କରିକି, ହଁ, ହଁ। ଔଷଧକୁ କ୍ଷୀର ନୀର ସହିତ ପାନ କରିକି, ପାନ କରିକି, ପ୍ରଭୁଙ୍କର 16 ପୂଜା ମାନସିକ କଲେ, ବେଶ। ନିଶ୍ଚୟ ତୁମ ସ୍ତନରୁ କ୍ଷୀର ହେବ। କ୍ଷୀର ହେବ, କ୍ଷୀର ହେବ। ଆନନ୍ଦରେ ଆଜ୍ଞା ରାଣୀ ସେହିପରି କଲେ। ବେଶ। ଯେଉଁପରି ଔଷଧ ପାନ କରିଛନ୍ତି, ହଁ, ହଁ। ଆଜ୍ଞା ରାଣୀଙ୍କର ସ୍ତନରୁ କ୍ଷୀର ହେବାରେ ଲାଗିଲା। କ୍ଷୀର ହେବାରେ ଲାଗିଲା। ଆନନ୍ଦରେ ପୁତ୍ର ସନ୍ତାନ ହଁ, ହଁ, ହଁ। ଆଜ୍ଞା ଖାଇକି ବଢିବାରେ ଲାଗିଛି ଆଜ୍ଞା। ବେଶ। ଏବଂ ନାମ ଦେଲେ କି ବୀର ବିଦ୍ୟା। ବୀର ବିଦ୍ୟାଧର। ଆରେ ଧୀର ଧୀର କରି ବଢ଼ଇ ଭଲି ହୋ ଏ ରାଜାଙ୍କର କଲେ ପୁତ୍ରଟି। ବଲେ ହୋଟି। ଏ ନୃସିଂହ ରାଜା ଯେ ଜାଣିଲେ, ହଁ। ଏ ବ୍ରାହ୍ମଣଙ୍କୁ ଡାକି ଆଣିଲେ, ହଁ। ଏ ନାମ ଦେଲେ ବିଦ୍ୟାଧରଟି। ବଲେ ହୋଟି। ଏ ରାଜାଙ୍କର ପୁତ୍ର ସେହିଟି। ବଲେ ହୋଟି। ଏ ମା। ବଢ଼ିବାରେ ଲାଗିଛି। ବେଶ। ଘଟଣା ହେଲା କ'ଣ? କ'ଣ? ଆଜ୍ଞା, ଯେଉଁପରି ବିଦ୍ୟାଧର ବଢ଼ିବାରେ ଲାଗିଛି, ହଁ, ହଁ, ହଁ। ସେଇପରି ରାଜା ରାଣୀ ଆଜ୍ଞା ପୂଜା ଭୁଲିବାରେ ଲାଗିଛି। ବେଶ। ଅନ୍ତରେ ଜାଣିଲେ ଅନ୍ତର୍ଯ୍ୟାମୀ ନାରାୟଣ। ଆଜ୍ଞା, ମନରେ ବିଚାର କଲେ, ବେଶ। ସେଇ ନୃସିଂହ ରାଜା ପଦ୍ମାବତୀ ରାଣୀ ମୋର ପୂଜା ଭୁଲି ଯାଇଛନ୍ତି। ଭୁଲିଗଲେ, ଭୁଲିଗଲେ। ନିଶ୍ଚିତ ଭାବରେ ହଁ, ହଁ, ହଁ। ବୀର ବିଦ୍ୟାଧରକୁ ମୁଁ ପାଗଳ କରିଦେବି। ବେଶ। ପ୍ରଭୁ କଲେ କ'ଣ? କ'ଣ କଲେ? ଆଜ୍ଞା, ଫକୀର ରୂପକୁ ଧାରଣ କରୁଛନ୍ତି। ହଁ, ହଁ, ହଁ। ଆରେ ଧନ, ହଁ। ଶ୍ରୀମଦ୍ ଭାଗବତ ଗୀତାରେ ଲେଖା, ବେଶ, ବେଶ। ଯିଏ ପ୍ରଭୁଙ୍କର ପୂଜାକୁ ମାନସିକ କରିକି, ବେଶ। ଯେଉଁ ଭଗବାନର ହେଉନା କାହିଁକି, ବେଶ। ଯଦି ମାନସିକ କରିକି, ହଉ, ହଉ। ଆଜ୍ଞା, ମାନସିକଟାକେ ଅବହେଳା କରିଥାଏ, ବେଶ। ଧନରେ, ହଉ, ହଉ। ସେଇ ପ୍ରାଣୀର ମୁଣ୍ଡ ଉପରେ ଆଜ୍ଞା କାଳ ଘୁରି ବୁଲୁଥାଏ। କାଳ ଘୁରି ବୁଲୁଥାଏ, କାଳ ଏଇ କଥା ତୁମେ ଜାଣିପାରିବ ନାହିଁ। ବେଶ। ତେଣୁକରି ଶ୍ରୀମଦ୍ ଭାଗବତ କ'ଣ କହିଲା? କ'ଣ କହିଲା? ଆରେ କଳ୍ପନା ମୂଲେ କାଳ ଥାଏ। କଳ୍ପନା ମୂଲେ କାଳ ଥାଏ। ପ୍ରାଣୀ ତା ଆଣି ନ ପାର। ପ୍ରାଣୀ ତା ଆଣି ନ ପାର। ଏ ବୁଦ୍ଧିକୁ କର ଆଘୋସାର, ଆହା, ଆଘୋସାର। ଏ ପଣ୍ଡିତ ଜନଙ୍କ ବ୍ୟବହାର, ଏ ପଣ୍ଡିତ ଜନଙ୍କ ବ୍ୟବହାର, ବ୍ୟବହାର। ଏ ପଣ୍ଡିତ ଜନଙ୍କ ବ୍ୟବହାର। ଆଜ୍ଞା, ଶ୍ରୀମଦ୍ ଭାଗବତ ଗୀତାରେ ଲେଖା ଅଛି, ବେଶ। କଳ୍ପନା ମୂଲେ କାଳ ଥାଇ। ଜାଣି ନ ପାରଇ। ଧନରେ, ହଁ, ହଁ। ସେଇପରି ଯଦି ଭଗବାନଙ୍କର ଆଜ୍ଞା ପୂଜା ବେଶ, ବେଶ। ମାନସିକ କଲେ, ହଁ, ହଁ। ମାନସିକଟାକୁ କେବେ ହେଲେ ଅବହେଳା କରିବ ନାହିଁ। କରିବ ନାହିଁ, କରିବ ନାହିଁ। ନହେଲେ ବେଶ। ସେଇ ପ୍ରାଣୀର ମୁଣ୍ଡ ଉପରେ ହଁ, ହଁ, ହଁ। ଆଜ୍ଞା, କାଳ ଜଗି ବସିଥାଏ ଆଜ୍ଞା। ବେଶ। ଏଇ କଥା ଜାଣିପାରିବ ନାହିଁ। ବେଶ। ରାଜାଙ୍କର ମୁଣ୍ଡ ଉପରେ କାଳ ବସିଛି ଆଜ୍ଞା। ବସିଛି, ବସିଛି। ଧନରେ, ହଁ, ହଁ। ପ୍ରଭୁ ନାରାୟଣ ମାୟା କଲେ। କ'ଣ କଲେ? ଆଜ୍ଞା, ଧୀରେ ଧୀରେ ଗମନ କରୁଛନ୍ତି ସେଇ ଭୈରବ ଦେଶରେ। ହଁ, ହଁ, ହଁ। କିପରି ଭାବରେ ଆଜ୍ଞା? କିପରି ଭାବରେ? ଆରେ ଚାହୁଁ ଚାହୁଁ ମାୟା କରି ସେ ରୂପ ସଂହାରି ହରି, ସେ ରୂପ ସଂହାରି ହରି, ସେ ରୂପ ସଂହାରି ହରି। ବେଶକୁ ଧରିଣ ବାହାରିଲେ ନରହରି। ବାହାରିଲେ ନରହରି, ବାହାରିଲେ ନରହରି। ହେ ମୋର ପଣ୍ଡିତ ମଣ୍ଡଳୀ, ନିଜର ରୂପକୁ ସଂହାର କରିକି, ହଁ, ହଁ, ହଁ। ଆଜ୍ଞା, ବୃଦ୍ଧ ରୂପ ଧାରଣ କରିକି ବେଶ। ଗମନ କରୁଛନ୍ତି ପ୍ରଭୁ ଅନ୍ତର୍ଯ୍ୟାମୀ ନାରାୟଣ। ବେଶ, ବେଶ। ଯାଏ ତାହେଲେ ଆଜି ଏଇ ଭୈରବ ସହରକୁ। ତେବେ ଭାଇନା, ଏ ଭାଇମାନେ। ବିଦ୍ୟାଧର ଆଜ୍ଞା ଧୀରେ ଧୀରେ ସ୍ନାନ ପାଇଁ ଗମନ କରୁଛନ୍ତି। ବେଶ, ବେଶ। ଆରେ ଏ ଭାଇମାନେ, ଏ ଚାଲ ଗାଧେଇ ଯିମା ଚାଲ। ଚାଲ ଗାଧେଇ ଯିମା ଚାଲ। ବନ୍ଧକେ ଯିମା, ନାଇଲେ କେନାଲକେ ଯିମା, ଆଉ କେନକେ ଯିବ? ଚାଲ ଯିମା ଚାଲ। ଆରେ ଏ ଭାଇ, ଏ ଦେଖ, ଏଇଟା ଜଣେ ଫକୀର ବାବା ଆସୁଛନ୍ତି। ଚାଲ। ଆରେ ପୁଅମାନ, ତୁମମାନଙ୍କ ମଧ୍ୟରୁ ରାଜା ପୁଅ କିଏ କୁହ? ହଁ, ଏଇଟା। ହଁ, ଏଇଟା। ମୁଁ ଶୁଣିଛି ନୃସିଂହ ରାଜାର ଏକମାତ୍ର ପୁତ୍ର ଅଛନ୍ତି। ହଁ, ହଁ। ସତ କହ, କିଏ? ଆରେ ପୁଅ, ତୁମର ନାମ କ'ଣ? ବୀର ବିଦ୍ୟାଧର। ବିଦ୍ୟାଧର? ହଁ। ଏଇ ଫୁଲଟିଏ ନିଅ, ଆଘ୍ରାଣ କରିବ, ତୁମର ପାଠ ବିଦ୍ୟା ହେବ ରେ ପୁଅ। ଠିକ ଅଛି। ଯାଅ। ଆରେ, ଆରେ, ମୋ ମୁଣ୍ଡ କ'ଣ ହେଇଯାଉଛି? ଆରେ, ମୋ ମୁଣ୍ଡ କ'ଣ ହେଇଯାଉଛି? ଏଇ ଦେଖ, ଏଇ ଦେଖ, ମତେ ସେଇ ଫକୀର ଡାକୁଛି। ଫକୀର! ଏ ନନୀ ସୁଲୋଚନା। ଏଇ ଦେଖ, ମତେ ସେଇ ଫକୀର ଡାକୁଛି। ଫକୀର! ଛାଡ଼ି ଦିଅ ମତେ, ଛାଡ଼ି ଦିଅ, ଛାଡ଼ି ଦିଅ। ଆରେ ପୁଅ, ଆରେ ବିଦ୍ୟାଧର, ତୋର କ'ଣ ହେଇଛି ରେ ପୁଅ? ମା। ତୁ ଏମିତି କାହିଁକି ପାଗଳ ପରା ହେଉଛୁ ରେ ପୁଅ? ହେ? ମୋର୍ ବାପା ମେଛା କାହିଁ ଗଲା ମୋର୍? ଆରେ ମୂର୍ଖ, କାହିଁକି ଏମିତି ପାଗଳ ପରା ହେଉଛୁ? ଆରେ ଏ ପୁଅ, ଆରେ ବିଦ୍ୟାଧର। ବେଡ଼ା ଲାଜୁଛେ। ବାପା ନାଇଁ ବୋଲୁ? ଏ ମୂର୍ଖ, ମୁଁ ତୋର ବାପା। ତୁ କଣ ମତେ ଚିହ୍ନି ପାରୁନା, ବିଦ୍ୟାଧର? ମତେ ସେ ଫକୀର ଡାକୁଛି, ଫକୀର। ତେବେ ଧନରେ, ରାଜା ରାଣୀ ଆଜ୍ଞା ପୁତ୍ରକୁ ଧରିକି କୋଳରେ କ୍ରନ୍ଦନ କରୁଛନ୍ତି। ପ୍ରଭୁଙ୍କର ମାୟାରେ ଆଜ୍ଞା ବିଦ୍ୟାଧର ପାଗଳ ପରା ହେଇଛି। ନୀଳମଣି ରେ, ତୋ ଲାଗି ଯଶୋଦା ବାୟାଣୀ, ତୋ ଲାଗି ଯଶୋଦା ବାୟାଣୀ। ନୀଳମଣି ରେ, ତୋ ଲାଗି ଯଶୋଦା। ନୀଳମଣି ରେ, ତୋ ଲାଗି ଯଶୋଦା ବାୟାଣୀ, ତୋ ଲାଗି ଯଶୋଦା ବାୟାଣୀ। ନୀଳମଣି। ଏ ବାପ ଧନ ରେ ମୋ, ଆ ବାପ ଧନ ରେ ମୋ, ଘୁଞ୍ଚାଇ ଦେବି ମୋ ସରଳ ମଣି। ତୋ ଲାଗି ଯଶୋଦା ବାୟାଣୀ, ତୋ ଲାଗି ଯଶୋଦା ବାୟାଣୀ। ନୀଳମଣି ରେ, ତୋ ଲାଗି ଯଶୋଦା ବାୟାଣୀ, ତୋ ଲାଗି ଯଶୋଦା ବାୟାଣୀ। ଯେତେବେଳେ ଆଜ୍ଞା ଶ୍ରୀକୃଷ୍ଣ ଗୋପପୁରରେ ବଢୁଥିଲେ ମା ଯଶୋଦାଙ୍କର କୋଳରେ, ବେଶ। ଅକ୍ରୁର ଆସିକି ହଉ, ହଉ, ହଉ। ଯେତେବେଳେ କୃଷ୍ଣକୁ ନେଇ ଯାଉଛନ୍ତି, ବେଶ। ମାତା ଯଶୋଦା ଯେମିତି କୃଷ୍ଣଙ୍କୁ କୋଳରେ ଧରିକି ବେଶ। ଗୀତ ଗାଉଥିଲେ, ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ ସେହିପରି ଆଜ୍ଞା ବିଦ୍ୟାଧରଙ୍କୁ କୋଳରେ ଧରିକି ହଁ, ହଁ, ହଁ। ଆଜ୍ଞା ମହାରାଣୀ ପଦ୍ମାବତୀ କ୍ରନ୍ଦନ କରୁଛନ୍ତି। ବେଶ। ପ୍ରଭୁଙ୍କର ମାୟାରେ ହଉ, ହଉ। ଆଜ୍ଞା ବିଦ୍ୟାଧର ପାଗଳ ପ୍ରାୟ ହେଇକି ବେଶ। ଆଜ୍ଞା ଧୀରେ ଧୀରେ ଜଙ୍ଗଲକୁ ଗମନ କରୁଛି। ଆଚ୍ଛା, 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 ଆଚ୍ଛା। ଏହି ସମୟରେ ଘଟଣା ହେଲା କଣ? କଣ? ଅନ୍ତର୍ଯ୍ୟାମୀ ନାରାୟଣ ଅନ୍ତରେ ଜାଣିଲେ। ହଁ, ହଁ, ହଁ। କଲେ କଣ? କଣ କଲେ? ଆଜ୍ଞା ଫକୀର ରୂପ ଧାରଣ କରିକି ଓହୋ। ଆଜ୍ଞା ପହଞ୍ଚିଗଲେ ସେ ଜଙ୍ଗଲ ମଧ୍ୟରେ। ବେଶ। ରେ ପୁଅ, ଏଇ ଜଙ୍ଗଲ ମଧ୍ୟରେ, ଏଇ ଘଞ୍ଚ ଜଙ୍ଗଲ ମଧ୍ୟରେ କାହିଁକି ଭ୍ରମଣ କରୁଛ ତମେ? ମୁଁ ବାଟବଣା ହେଇଯାଇଛି। ବାଟବଣା ହେଇଯାଇଛ? ହଁ। ରେ ପୁଅ, ତମେ ଯଦି ସତ୍ୟ ସତ୍ୟ ତ୍ରିବାର ସତ୍ୟ କରିକି ସତ୍ୟ ପ୍ରିୟଙ୍କର 16 ପୂଜା ମାନସିକ କଲେ, ମୁଁ ନିଶ୍ଚିତ ଭାବରେ ତୁମକୁ ପଥ ବତେଇଦେବି। ତାହେଲେ ଠିକ ଅଛି। ହଁ। ମୁଁ ସତ୍ୟ ସତ୍ୟ ତ୍ରିବାର ସତ୍ୟ କରି କହୁଛି। ହଁ, ହଁ। ଆପଣ ଯାହା କହିବେ ତାହା ମୁଁ ଅକ୍ଷରେ ଅକ୍ଷରେ ପାଳନ କରିବି। ତୁମେ ସିଂହଳ ସହରକୁ ଯାଇକି ବୀର ସିଂହ ରାଜାର କନ୍ୟା ତାରାବତୀକୁ ବିବାହ କରିବ। ଯଦି କୌଣସି ବିପଦ ପଡ଼େ, ସେଇ ସତ୍ୟପ୍ରିୟଙ୍କର ନାମକୁ ସ୍ମରଣ କଲେ ନିଶ୍ଚିତ ଭାବରେ ତୁମର ବିପଦ ଖଣ୍ଡନ ହେବ। ହେଲେ ଗୋଟେ କଥା। ହଁ। ଆପଣ ଯେ ମତେ ଏତେ କଥା କହୁଛନ୍ତି, କୁହନ୍ତୁ ଆପଣ କିଏ? ତେବେ ଧନରେ, ହଉ, ହଉ। ଆଜ୍ଞା ସେ ତ ଫକୀର ନଥିଲେ। ବେଶ। ସେ ଥିଲେ ପ୍ରଭୁ ଅନ୍ତର୍ଯ୍ୟାମୀ ନାରାୟଣ। ନାରାୟଣ। ତାଙ୍କର ଚତୁର୍ଦ୍ଧା ମୂର୍ତ୍ତି ଦେଖାଇଦେଲେ। ବେଶ। ଆଜ୍ଞା ଚତୁର୍ଦ୍ଧା ମୂର୍ତ୍ତି ଦର୍ଶନ ପାଇକି ହଉ, ହଉ। ଧୀରେ ଧୀରେ ବିଦ୍ୟାଧର ଗମନ କରୁଛି। ହଁ, ହଁ, ହଁ। ଆରେ ଅଶ୍ମରେ ଚଢ଼ି ବୀରମ, ନେ ଭାବେ ଶ୍ରୀଧର ହେମ, ନେ ଭାବେ ଶ୍ରୀଧର। ପବନ ଗତିରେ ସିଂହଳର ଦେଶରେ ଯା, ଇତହିଁ ମିଳିଲେ ଯା। ସୌନ୍ଦର୍ଯ୍ୟ ପୋଖରୀ କୁଲରେ ସେ ବିଦ୍ୟାଧର, ସେ ବିଦ୍ୟାଧର। ଅଶ୍ମରୁ ଓହ୍ଲାଇ ବୀର ସିଂହ ରାଜାର କନ୍ୟା ତାରାବତୀ। ଆଜ୍ଞା ସଖୀ ସଙ୍ଗତ ମେଳରେ ଧୀରେ ଧୀରେ ପୋଖରୀ କୂଳକୁ ଗମନ କରୁଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ମକର ମାନେ, ଚାଲ ଗାଧେଇ ଯିମା, ଚାଲ ସବୁ ମକର ମାନକେ ଡାକି ଆନବ ଯ। ହ୍ୟାଲୋ, ହରି ଓମ୍, ହ୍ୟାଲୋ, ହରି ଓମ୍, ହରି ଓମ୍, ହ୍ୟାଲୋ। ଇ ଆଗଲପୁର ନ ଖଟସନ୍ ଲୋ, ଯେହେନ ରହୁଛନ୍ ତାକର ଘରନ। ଆଗଲପୁର ନ ଖଟସନ୍। ହଁ। ହଁ, ହେ ଗନ୍ଧ୍ରିପଡ଼ା ନ ତ ଖଟୁଛନ୍। କେନ୍ ଗନ୍ଧ୍ରିପଡ଼ା ଗୋ? ହଁ, କେତେ ଗନ୍ଧୁଥିସି ଲୋ ମକର। ହେଟା ଆମର୍ ବଡ଼ ଘରର। ଏଥିଲାଗି ତ ଗନ୍ଧୁଥିସି ଲୋ ତମର ଘର ବି। ତୁମର ଘରେ ନି କେଁ? ଦେଖ ତ, ଦେଖ ତ, ଏ ମକର। ଓ। ଏ ତୁମର ଛୁଆ ପିଲା କେତେଟା ରେ? କେତେଟା ବୋଲଛ? ତିନିଟା ଲୋ। ଏ ମକର। କ୍ଷୀର ଘରର ପାଖେ ଖଟୁଛନ୍ ଦେଇ ମାନେ। ବାବୁ ଦୁଇଟା, ନନି ଗୁଟେ ଲୋ, କାଣା କହେମି ଲୋ? ମକର। କେନ୍ କେନ୍ ଅଛ? ଇନୁ ଅଛୁ। ଦୁଇ ପଟ, ଦୁଇ ପଟ ମତେ ଡୁଙ୍ଗୁଛ, ମୋର୍ ମୁହଁକେ କେଭେ ନି ଦେଖି। କେନ୍ତା ହେଲା ଯେ? କମ୍ ସେ କମ୍ ମକର ହେଇକରି ମତେ ତୁମ୍ ପଟ ହେଲେ ଟିକେ ବଲ ତ ଲୋ, ତୁମେ ମୋର୍ ମୁହଁକେ ଦେଖୁଥ ଯେ। ଏ ମା, ତୁମେ ଯେ କାନ୍ଦୁଥିଲ? ଓ ଗୋ, ହସୁଥିଲି ନ। ଏ ମକର, କେନ୍ତା ହେଲା ଯେ କାନ୍ଦୁଛ ଲୋ? କେନ୍ତା ହେଲା ଯେ ବୋଲଛ? ହଁ। ମୋର୍ ପୁଅ ଦୁଇଟା, ଝି ଗୁଟେ ଥିଲା ଲୋ। ହଁ ଯେ, କେନ୍ତା ହେଲା ଲୋ? ଆମେ ଦୁଇ ମା ଝି ଗାଧେଇ ଯାଇଥିଲୁ ବୋଲ। ଗାଧେଇ ଯାଇଥିଲ? ହଏ। ହଁ। ସେ ବ୍ରିଜ୍ ନୁ ସର୍ଲା ପଥର ପକେଇଛନ୍ ଗୋ। ହଁ। ହେନୁ ସର୍ଲି ଗଲି ତ ମୋର୍ ଝି କେଚି ହେଇକରି ମରିଗଲା ଲୋ। ଏ ବୁଆ, ବଡ଼େ ଗୁଲଗୁଲା ଲୋ। ଯେ ଆଉ ଜନମ ନି କରି ରେ। ଓ ତିନିଟା ଅଛନ୍, ପାଞ୍ଚଟା ଅଛନ୍ ନ, ଛଅଟା ଥିଲେ ଯେ। ଏ ବୁଆ, ଘେ ତିନିଟା ବୋଲଛ, ଘେ ପାଞ୍ଚଟା ବୋଲଛ। ହଏ, ତିନିଟା ହଷ୍ଟେଲ ନ ରହୁଥିଲେ। ହେଁ? ତିନିଟା ହଷ୍ଟେଲ ନ ରହୁଥିଲେ, ତାକର କଥା ନି କହୁଥେଁ ହେଥିର ଲାଗି। ହଷ୍ଟେଲ ନ ରଖିଛ? ହଁ। ପୋଷି ପାରଲେ ତ ହେଲେ ଘରେ ରଖବ। ହଏ। ଆସ। ମୋର୍ ଦେଢ଼ ଶଶୁର ମାନେ ରଖସନ୍ ଯେ ଗୋ ଦୁଇଟାକେ।